नमस्कार जय जगन्नाथ मुझे आपको स्वागत कर मोर गोटे न्यू वीडियो को ग्रेजुएट बाय अंश तो आज सकाल आज ब्लॉग वीडियो आज सकाल किसी भी आज वीडियो शूट कर पारे कहीं सकाल बाड़ी कम रही कम हाथ गोड़ पूरा धूली कैमेरा धरिया किए नथिले तो से किसी भी वीडियो आज कर पारे तो बर्तमान समय हो 4टा बर्तमान गोटे वीडियो गोटे आरसी स्पिन गोटे वीडियो था जोटा कि शूट करके आसिली तो बर्तमान मुझे पहुँच जाइए आमर जो बाड़ीटा यहाँ हूँ आम बाड़ीटा और से हूँ घर से जो या नुआ घर तो बर्तमान मुझे बाड़े पहुँच जाइए तो आज सकालू किसी कामटा देखा आपको तो ये जगह पूरा घास होगी पूरा थिला जोड़ा कि आज पूरा आज सफा है से पट जो गुआ गछ लगी यहाँ तो आगुरी सफा थिला आई जगह जेतु खाए माने गाई माने ये बंधा हो ना गाई आसी खाईदेला बोलिकी बाड़ फाड़ बंधाई तो पर भी ये बड़ाटा ओढ़ी पड़ा तो परिस्थिति एमती हो जाऊँगी लंका गछ जेतु लगी बाड़ाटा खाईदेला बेलू असुविधा हो तो ता पक्षे गोटे बड़ कम जेतु बर्तमान ना गुंडीचा रथयात्रा टाइम तो बर्तमान सिचुएसन रे बहुत लोग ये सब गछ पकाती नड़िया गछ गुआ गछ कदड़ी बहुत प्रकार गछ पड़े कारण आषाढ़ मसरे गछ पड़े तो आज भी सेमती आमर ये किसी गछ पड़ता सकालू तो से किसी वीडियो आज करें तो आप देखा तो यहाँ गोटे ये गोटे गछ ये 5टा नड़िया गछ आज पड़ी से ये गोटे लास्ट यहाँ गोटे यहाँ गोटे यहाँ गोटे तो ये गोटे तो यहाँ पूरा बण होगा जो आप देखी कि ये जगह पूरा सफा हम तो से सफा होता पूरा गोटे इटा भाटा बणटा था देखिए पूरा से जाए अच्छी एटा सब बणटा था जोटा कि सफा है तो सफा हो सारापर ये किसी गुआ गछ लगे तो आमर ये मंगू आउ ये गोटे छोट कुकुरटा गोटे ये आम घर रही आम बाछुरीटा आई जगह के धान होता तो पानी जेतु कम आसुची बिल पछपट बिल आ सैड्रे बिल जो पानी कम आसुची तो ये बिल को पानी आसुनी आ धान फान होनी बिल ये गोटे पाखापाखि 4 गुंठु हम 2 गुंठु 2 गुंठु 2 पट्टा 4 गुंठु जगह हुए बर्तमान होनी तो बर्तमान भावी ये जगह पूरा गोटे पानी जेतु के आस जाऊँगी गोटे उंचा करके मतलब धाड़ धाड़ कदली गछ गुआ गछ नड़िया गछ ये गछ पकारे प्लान अच्छी तो एपन तो ठीक है ये जगहटा पूरा यहाँ सफा हे सफा हो सारापर ये जगह बहुत सारा गुआ गछ पकार योजना अच्छी तो केते दूर कार्यकारी होपारे तो आज सकाल सकाल ये गुड़ाक गछ आज पड़ जाइए तो गोटे पानी दरकार सकाल पानी दिया तापर भी एवं आउ टिके पानी देवा कारण वर्षा देखिए आम पकड़ कारण ये पकईदे आषाढ़ वर्ष को 2-3 मास ना वर्षा हम तो किसी प्रोब्लेम हेनी किंतु कौन करें जेहतु तली पड़ी वर्षा हम निहती दरकार धान गजा होनी तो पानी फानी दिखाई जहाँ कराऊँ वर्षा हो जाता टे बेटर रुहता कौन करमती चली तो आज सकाल जो किसी कम हम नाला आ माँ जा मामू घर पड़े कारण आज तार आम मामू घर माण फाण बुझा हो मत डाकी मुझे सन्ध्या जी जी तो ये हेनी तो ये मुझे जिन देखा ये खरा दिने पकई गोटे कखारू मंजी किसी पकई तो तापर देखनी सी धीरे धीरे मरीगला पानी फानी प्रोब्लेम है असुविधा हो गच मरी मरी जाऊँगी तो जिते वर्षा होना रिसेंटली कि 7-8 दिन है सी पूरा तेज हो पूरा ये मारला जाओ माड़ू भाई ये गोटे नड़िया गछ पड़े बोलिकी एपड़ू सीधा पकेबी कि आम जी दादा हे से कहले ना ये गोटे बाड़ हिसाब से पकईदे भल लगे ये गुआ गछ पकड़े भल लगे और सेपटा है पोखरी तो आप देखी पुराना वीडियो तो जेहतु आज सकाल यही कम आज पूरा मातिचु तो कौन वीडियो आज पर्यटन आज कर सकाल थी बर्तमान कंप्लीट है तो यहीटा हूँ तो यही जो गछटा देखते ये गोटे पिजुली गछटा यहाँ चेर सेठी यहाँ पिजुली गछटा किंतु धीरे धीरे उपड़ की मरी जा सुखी गलानी पूरा काठटा तो भांगी होनी जार जाल दरकार चाषी ने
এই ନେଲା ପରେ ଏ ଇଟା ସବୁ ଏଇଠି ଦେଖିପାରୁଥିବ। ଏଇଠି ଆଗରୁ ଆମର ଏଇ ଜାଗାରେ ଆମ ଗାଁରେ ଏଇଟା ଗୋଟେ ଇଟା ଭାଟି ଥିଲା, ଯାହାର ଯେତେବେଳେ ଇଟା ପୋଡ଼ା ହେବ ଏଇଠି ପୋଡ଼ା ହେଇଥାଏ, କି ଯାହାର ବିଲରେ ଥିଲେ ଏଇଠି ଆସିକି ରହେ। ତ ଧୀରେ ଧୀରେ ଏବେ ଆଉ ସେ ସିଷ୍ଟମ୍ ନାହିଁ, କାହିଁକିନା ଯାହା ସବୁ ହେଉଛି ଜେଜେ ଯାହା ବାଡ଼ିରେ ରଖୁଛନ୍ତି ଏମିତି ସବୁ ସିନ୍। ଆଉ ଏଇଟା ହେଉଛି ଆମ ବିଲ, ଚାଲନ୍ତୁ ବିଲକୁ ଯିବା। ଏଇଠି କଣ୍ଟା ପ୍ରବଳ ଥିଲା, ବରକୋଳି ଗଛ ମଧ୍ୟ ଏଇଠି ଜାଗାରେ ଥିଲା। ତ ଏଇ ପୋଖରୀଟା ମଧ୍ୟ ଖୋଳା ହେବାର ଯୋଜନା ଅଛି। ସେଇ ଯେଉଁ ବାଉଁଶ ଗଛ ଅଛି ସେ ବାଉଁଶ ସବୁ ଆଉ ଅଳ୍ପ କିଛି ଅଛି, ସେଠି ଉଠିଗଲା ପରେ ସେ ଜାଗାଟାରେ ବାଉଁଶ ଚେର ସବୁ ମୂଳ ଉପରେ ଉଠିଯିବ। ତାପରେ ବଡ଼ ପୋଖରୀଟା ତାକୁ ଖୋଳିକି ମାଛ ପକେଇଲେ ହେବ। ଆଉ ଏଇ ଜାଗାରେ ଦେଖିପାରୁଥିବେ କେମିତି ହେଇଛି। ଆଉ ତ ଏଇଠି ହିଁ ଆମର ବିଲ, ତ ଘର ବାଡ଼ିକୁ ଲାଗିକି ପୁରା ଆମର ବିଲ ଗଛଟା ଅଛି। ତାଙ୍କେ ପୁରା ଏଇ ଜାଗାଟା ପୁରା ବଣ ଫଣ ଥିଲା। ଏବେ ବି ଏଇ ଗଛ ସବୁ କଟାର ପ୍ଲାନ୍ ଅଛି, କାରଣ ଏଇଟା ଯେଉଁ ଆଞ୍ଚୁ ଗଛ କହନ୍ତି, ଗୋଟେ ଜାଳ ହୁଏ। ଏଇଟା କୋଦାଳ ପାଇଁ, କୋଦାଳ ଟାଙ୍ଗିଆର ବେଣ୍ଟ ଫେଣ୍ଟ ତିଆରି ହେବା ପାଇଁ ମଧ୍ୟ ୟୁଜ୍ ହୁଏ। ତ ରିସେଣ୍ଟଲି ତା ପୂର୍ବରୁ ଗୋଟେ ଚ୍ୟାନେଲ୍ ଥିଲା, ଯେଉଁମାନେ ଜାଣିଥିବେ, ଅଂଶୁ ଗୁଡ୍ ଲାଇଫ୍ ନାଁରେ ଗୋଟେ ଚ୍ୟାନେଲ୍ ଥିଲା। ସେଇ ଟାଇମ୍ରେ ସେ ପାଖାପାଖି ବର୍ଷେ ହେଇଯିବ, ସେତେବେଳେ ଯେଉଁ ତଳି ରୁଆ ହେଇଥିଲା, ତଳି ମାନେ ବଡ଼ ବଡ଼ ହେଇଥିଲା, ଛୋଟ ଛୋଟ ଉପାଡ଼ା ପାଇଁ ରଖା ହେଇଥିଲା। ତ ପାଣି ଫାଣି ଦିଆହେଇକି ଏସବୁ ହେଉଥିଲା। ବର୍ତ୍ତମାନ ମଧ୍ୟ ସବୁକିଛି ଠିକ୍ଠାକ୍ ହେଇଗଲାଣି, କିନ୍ତୁ ପାଣି ନଥିବାରୁ ବିଲ ପୁରା ଦେଖୁଥିବ ଫାଟିଗଲାଣି ପୁରା। କ'ଣ କରିବା, ଆଉ ଜଣେ ଆମର ହେବେ ସେଠି ମଧ୍ୟ ତଳି ପଡ଼ିଛି। ତ ପାଣି ଅସୁବିଧା ଯୋଗୁଁ ପ୍ରୋବ୍ଲେମ୍ ହେଉଛି। ତ ପୋଖରୀରୁ ପାଇପ୍ ପକେଇକି ହେବ, କାରଣ ଯେଉଁ ଖରା ହେଉଛି ସେ ପୋଖରୀରୁ ପକେଇଲେ ବି ସେ କିଛି ବି ହୋଇନାହିଁ। ତ ଏମିତି କିଛି ସିଚୁଏସନ୍ ଅଛି, ଆଉ କ'ଣ କରାଯିବ। ତ ସମସ୍ତଙ୍କୁ ରିକ୍ୱେଷ୍ଟ, ଯେଉଁ ଖରା ହେଉଛି ସମସ୍ତେ ଗଛ ଲଗାନ୍ତୁ, କାରଣ ଗଛ ଦେଖ, ଆମ୍ବ ଗଛ ଯଦି ଗୋଟେ ଆମ୍ବ ଗଛରୁ କେତେଟା ଆମ୍ବ ପାଉଛନ୍ତି। ଇଏ ଗୋଟେ ଆମ୍ବ ଗଛ ଦେଖିପାରୁଥିବେ, ଏଇଟା ଗୋଟେ ଆମ୍ବ ଗଛ। ପାଖାପାଖି ଏଥିରେ ଡେଲି କହୁଛି ପ୍ରତିବର୍ଷ ପାଖାପାଖି 500-600 ଆମ୍ବ ଝଡ଼ୁଛି। ଯଦି 600 ଆମ୍ବ ଝଡ଼ୁଛି, ଯଦି 600 ଟାକୁଆ ହେବ, ଯଦି ତାକୁ ଗଛ କରାଯିବ, ହାର୍ଡ଼ଲି 400 ଗଛ ଯେମିତି ହେଲେ ବଞ୍ଚିବ। 200 ଗଛ କେଉଁ କାରଣରୁ ମରିଯିବ, କିନ୍ତୁ 400 ଗଛ ଯେମିତି ହେଲେ ହେବ। 400 ଗଛ ଯଦି ପକାଯିବ ତାହେଲେ କେତେ ଭାବୁଛନ୍ତି ତ। ଆଉ ଆମ୍ବ କିଲୋ ଯେଉଁ 100 ଟଙ୍କା ହେଇଯାଉଛି, ସମସ୍ତେ କହନ୍ତି, 100 ଟଙ୍କା ତ ଛାଡ଼, 10 ଟଙ୍କା ବି କେହି ନେବେନି। ସେଇଥିପାଇଁ କହୁଛି, ଗଛ ଲଗାନ୍ତୁ, ଜୀବନ ବଞ୍ଚାନ୍ତୁ, ପରିବେଶ ସୁସ୍ଥ ଭଲ ରହିବ, ପୁରା ଚାରିଆଡ଼େ ଗ୍ରୀନ୍। ସହରମାନଙ୍କରେ ମୁଁ ଗୋଟେ କଥା କହୁଛି, ଯାଇଥିଲି ମୋ ମାଉସୀ ଘର ଭୁବନେଶ୍ୱର ନାଲକୋ ଛକରେ। ତ ତାଙ୍କ ଘର ପଛପଟେ ଗୋଟେ ଆମ୍ବ ଗଛ ଅଛି, ଗୋଟେ ଆମ୍ବ ଗଛ ବଡ଼ ହେଇଗଲାଣି, ଫଳୁଛି ବହୁତ ବଡ଼ ସାଇଜ୍ର ଆମ୍ବ। ତା ଚାରିପଟେ ଖାଲି ବିଲ୍ଡିଂ, 2-3 ମହଲା କୋଠା, ଆ ଘର ତା ଘର ଅଛି। ମାନେ ଗୋଟେ ଘର ଗଛ ଚାରିପଟେ କେତେ ସାରା ବିଲ୍ଡିଂ। ଏଠି ଗୋଟେ ଘର ଚାରିପଟେ କେତେ ସାରା ଗଛ ଦେଖୁଛନ୍ତି। ତ ଗାଁ ଆଉ ସହର ଭିତରେ ଏଇଟା ହେଉଛି ଡିଫରେନ୍ସ। ତ ଯେହେତୁ ଗୁଣ୍ଡିଚା ଥିଲା, ତା ପକାଇଲେ କିଛି ଗଛ ଆଣି ପକାଇଦେବା, କାରଣ ଭାବିଥିଲୁ ସେଇ ବନ୍ଧରେ ଯେଉଁଠି ତାଳ ଦେଖାଯାଉଛି ସେଇ ବନ୍ଧରେ ପକାଇବା ପାଇଁ, କାରଣ ଯେଉଁ ରେଟ୍ରେ ସେଠି ବଣ ହେଇକି ଆସୁଛି, ମାନେ ଲଟା ଗୁଡ଼ା ମାଡ଼ି ଯାଉଛି। ତ କହିଲେ ନାଇଁ ସେଠି ହେବନି, ସେଠି ପରେ କେତେବେଳେ ହେବ, ଆଗେ ଏଇ ଜାଗାରେ ପକାଇଦେବା। ଏଇ ଜାଗାରେ ପକାଇ ସାରିଲା ପରେ ଦେଖିବା ସେଠି କ'ଣ କରାଯିବ ବୋଲିକି। ତ ଏମିତି କିଛି ପ୍ଲାନ୍ ଅଛି, ତ ଦେଖାଯାଉ କ'ଣ ହେଉଛି। ଏଇନା ଖରା ନଥିଲା, ଦେଖିବ ଯେଉଁ ତିଜକ ଭଳିଆ ଖରା ଆସିଲାଣି। ତ ଏମିତି କୋହଲା ପାଗ ହେଇଯାଉଛି, ମାନେ ଇଏ ହେଇଯାଉଛି। ତ ଭିଡ଼ିଓଟି ଆଉ ବେଶୀ ଲଙ୍ଗ୍ କରିବିନି, ଗୋଟାଏ କଥା, ଗଛ ଲଗାନ୍ତୁ, ଜୀବନ ବଞ୍ଚାନ୍ତୁ। ଯଦି ଭିଡ଼ିଓଟି ଭଲ ଲାଗିଥିବ, ଭିଡ଼ିଓଟି ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ, ସବସ୍କ୍ରାଇବ୍ ଟିକେ କରିଦେବେ। ଆଉ ରହୁଛି, ଜୟ ଜଗନ୍ନାଥ।